ໄປເຖິງອີ່ຫຍັງມາແລ້ວຈັກຕົວ. ຝົນຕົກຖະຫຼົ່ມໜັກມື້ວານນີ້ລຳບາກຫຼາຍ, ແຕ່ກູ້ໄພລາວໄທກະບໍ່ຫວັ່ນບໍ່ໄຫວ, ຕ້ອງໄປໃຫ້ເຖິງ. ວັນເກີດທັງທີມີເຄັກຢູ່ແລ້ວ, ແຕ່ເຈົ້າຂອງບໍ່ໄດ້ກິນ, ດັນເອົາໄປທຳສິ່ງນີ້ ຫຍອກກັນຫຼິ້ນສະໜຸກສະໜານ. ສະບາຍດີ FC ແຟນຄລັບ ມາພົບມາພໍ້ກັນຄລິບນີ້ ທ່ານຜູ້ຊົມເອີຍ. ເລື່ອງລາວທີ່ມັນເກີດຂຶ້ນມື້ວານນີ້ ນ້ອຍນັກນ້ອຍໜາ, ຕັ້ງແຕ່ທີມກູ້ໄພໄທກ້າວຂາເຂົ້າມາສູ່ໜ້າຖ້ຳ, ເຮົາກໍບໍ່ຄ່ອຍເຫັນເລື່ອງລາວແບບເຂົາເຈົ້າຈະຫຼິ້ນ ຈະຫຍອກ ຈະຫົວກັນເນາະ. ຖ້າກໍລະນີວ່າຫ້າຄົນນັ້ນບໍ່ສາມາດອອກຈາກຖ້ຳມາໄດ້ໝົດ, ເຮົາກໍບໍ່ໄດ້ເຫັນຄລິບເລື່ອງລາວທີ່ເຂົາເຈົ້າຫຍອກກັນຫຼິ້ນຕາມອາລິຍະບົດແບບໝູ່ແບບພັກແບບພວກຢູ່ນຳກັນ ຄ້າຍໆຄືຢູ່ຝັ່ງໄທ. ເຊິ່ງຄລິບນີ້ເປັນເລື່ອງລາວສະໜຸກສະໜານ ເວລາອັນນ້ອຍນິດເນາະ ທີ່ສາມາດປີກວິເວກອອກຈາກປາກຖ້ຳມາ, ມີເວລາພັກພຽງແຕ່ມື້ດຽວ ກໍເລີຍພາກັນອອກມາ ແລະ ມື້ວານນີ້ໜ້າຈະເປັນວັນທີ່ສຳຄັນ ເປັນວັນເກີດຂອງທີມງານຂອງປອນຈັກກຣິດ ທ່ານຜູ້ຊົມເອີຍ. ວັນເກີດທັງທີກໍພາກັນບືນອອກຈາກໜ້າຖ້ຳມາ, ແຕ່ພວກເຈົ້າຮູ້ບໍ່ ກ່ອນຈະອອກຈາກຖ້ຳໄດ້ ມັນບໍ່ທຳມະດາ. ຝົນຕົກ ຖະໜົນໃໝ່ ມັນເຮັດໃຫ້ລື່ນ ມັນເຮັດໃຫ້ມື່ນ. ຕອນອອກມາວ່າໜັກໜາສາກັນ, ແຕ່ວ່າຕອນກັບເຂົ້າໄປໃນຖ້ຳຍິ່ງໜັກກວ່າເກົ່າ ທ່ານຜູ້ຊົມ. ແຕ່ລະຄົນນີ້ ໂອ້ຍ ຖືຢາກວ່າມຸ່ນອຸ້ຍປຸ້ຍພຸ້ນແຫຼະ ທ່ານຜູ້ຊົມເອີຍ, ມຸ່ນອຸ້ຍປຸ້ຍ, ມືດກະມືດ ກວ່າຊິອອກຈາກໜ້າຖ້ຳໄດ້. ເຊິ່ງມັນເປັນພາບບັນຍາກາດ, ແຕ່ວ່າທຸກຄົນສະໜຸກສະໜານ, ທຸກຄົນມີຄວາມເພິ່ງພໍໃຈ ໄດ້ອອກມາພັກຜ່ອນທັງທີ ມື້ນີ້ກະຄົງຈະພາກັນລຸຍງານເຕັມທີ່ແຫຼະທຸກຄົນເອີຍ. ເຊິ່ງມັນເປັນພາບບັນຍາກາດທີ່ຫຼາຍຄົນກໍວ່າຄິດຮອດຕອນ 40 ປີຫຼັງ ຕອນຕົນເອງຍັງນ້ອຍໆ ຢູ່ໃນປະເທດໄທ 40 ປີຫຼັງ, ຖະໜົນຫົນທາງກໍເປັນແບບນີ້ແຫຼະ. ເຊິ່ງຖະໜົນຕັດໃໝ່ນີ້ນະ ເວລາທີ່ຖືກຝົນຖືກນ້ຳ ມັນຊິມື່ນຄັກເດ້. ຂະໜາດຄົນຍັງເປັນແບບນີ້, ລົດຍົນບໍ່ຕ້ອງໃຫ້ເວົ້າ, ຂຶ້ນບໍ່ໄດ້ 100% ລົດຍົນນະ. ຂະໜາດຄົນເຮົານີ້ໃສ່ເກີບກະມື່ນ, ປົດເກີບກະໄຫຼ. ເຊິ່ງໄອ້ນ້ອງລາວໄທຂອງພວກເຮົານີ້ລົ້ມຫະລົ້ມຫານກວ່າຈະບືນຂຶ້ນພູໄດ້ ທຸກຄົນເອີຍ, ກາຍເປັນຄລິບຕະຫຼົກຂົບຂັນ ກ່າວຂານກັນຢູ່ໃນກຸ່ມທີມງານກູ້ໄພຂອງໄທໄປແລ້ວປັດຈຸບັນນີ້ ທ່ານຜູ້ຊົມເອີຍ. ໂອ້ຍເນາະ, ຂະໜາດລຳບາກຂະໜາດນີ້ ບໍ່ມີຜູ້ໃດວ່າຊິຖອຍໄດ້. ອອກໄປກະທຸກກະຍາກລຳບາກແລ້ວ, ເຂົ້າມາກະຍັງບືນເຂົ້າມາ, ບໍ່ມີໃຜວ່າຊິຖອຍ. ບໍ່ມີຜູ້ໃດວ່າຊິຍອມແພ້, ຕ້ອງໄປເຖິງໜ້າຖ້ຳ, ເພາະຕື່ນຂຶ້ນມາມັນຕ້ອງໄດ້ປະຕິບັດໜ້າທີ່, ປະຕິບັດພາລະກິດຊ່ວຍເຫຼືອສອງຄົນທີ່ເຫຼືອນັ້ນນີ້ ທ່ານຜູ້ຊົມເອີຍ. ລາຍລະອຽດໃຫ້ທຸກຄົນໄປຊົມຄລິບດັ່ງກ່າວນີ້ກ່ອນ ວ່າມັນຈະເປັນແນວໃດ, ຫຍຸ້ງຍາກສ່ຳໃດ, ສະໜຸກສະໜານສ່ຳໃດ, ທີມກູ້ໄພຂອງໄອ້ປອນຈັກກຣິດ ໄປຊົມພ້ອມໆກັນເລີຍ. ເຮົາລຸຍ ຕຶງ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  ລະວັງແຕ່ນ້ຳໄວ້ ລະວັງແຕ່ນ້ຳ ລະວັງແຕ່ນ້ຳ ໄປແລ້ວຄັບ ເຢ້ ເຢ້ ໂອ້ ໂອ້ ເຢ້ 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 ລະວັງຕໍ່ໄມ້ ລະວັງໄມ້ ລະວັງໄມ້ ເອີຍ ເອີຍ ນຶກເຖິງສະໄໝເດັກເລີຍ. ຢືນກໍຢືນໄມ່ໄດ້ ອ່ະ ໄປຢ່າງນີ້ແຫຼະ ໂອ້ໂຫ ສະໜຸກຈັງເລີຍ ເຢ້ ໂອ້ຍ ຈັນດີໄປແລ້ວ ຈັນດີ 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 ຮັບດ້ວຍ ຮັບດ້ວຍ ຈັນດີ ຮັບດ້ວຍ ໂອ້ຍ ໂອ້ຍ ອາຈານ ທຳໄລເນີ່ຍ ໂອ້ຍ ໂອ້ ອາຈານ ໂອ້ໂຫ ໄມ່ທຳມະດາ ໂອ້ຍ ແຕ່ ເຮົາເປັນຜູ້ປະສົບໄພແລ້ວນີ້ຫວ່າ ໂອ້ ແຕ່ ໂອ້ຍ ຂະໜາດວ່າຈະເສັດສິ້ນພາລະກິດແລ້ວຍັງໄມ່ມີວັນໄຫນຈະໄດ້ໄມ່ເປື້ອນໂຄລນ ໂອ້ຍ ຜົມວ່າຖ້າເຮົາລົງຂ້າງລ່າງໜ້າຈະດີກວ່ານະອາຈານ ກໍພໍກັນແຫຼະ ຂຶ້ນລົງຕົງນີ້ປຸບກໍອີກຫົວມຸມໜຶ່ງໄງ ໃຊ່ ເຮົາລຸຍ ແມ່ງ ກູຊື້ເຄ້ກໃຫ້ຕັ້ງແຕ່ເຊົ້າ ໄອ້ເหี้ຍซ่อนเกือบตาย ไอ้สัตว์ กูเดินเข้าไปขี้ ไอ้เหี้ยเดินตามกู แล้วกูเป็นคนไปหามาให้แต่เช้าเนี่ย ก็ไม่ลบก็ไม่มีปัญหาหรอก เห็นแน่เลย เอ้ย เออ เอา เป็นอย่างนี้ ก็มึงเดินตามกูทำไมอะ เดินเข้าไปดูว่าทำอะไรไง นึกว่าเอาแก้ว แต่ว่าไม่ห้าม หยุดเลยนะ ห้ามคลิปเลยนะ ห้ามเลอะ โบ๊ะ โบ๊ะอะ โบ๊ะ โบ๊ะ ไม่เอา เอาสิ เอาสิ เอาสินะ ไม่กล้าแล้ว ไอ้เหี้ย อยู่ลาว เลยที่เขาเลอะ แต่ เออ เอาดิ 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 เขาเลอะหมดแล้ว เดี๋ยว เดี๋ยว พี่ แล้วเราจะกินยังไงเนี่ย กูไม่กิน มีทิชชู่ไหม เลอะตีน เช็ดให้หน่อย มีทิชชู่ไหม เลอะตีน เอาตีนเช็ดได้เลย โอ้ย เหี้ย กูแย่ เอาสิ เอาดิ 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 โอ้ เขาก็ฉลาด เขามีไม้คนละอันกัน นี่เดินตัวสั่นเลย พี่ขอแบบเดินทำไมอะ หยอก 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 ก็มีแต่ล้มอ่ะ ร้อน ไอ้ตัวกล้อง กลับดีกว่าไหม กลับตอนนี้ยังทันนะ เออ ไปได้แล้ว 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 เดินล่องแมคโคร โอ้ย ใช่ เราต้องมีความฝันที่ยิ่งใหญ่ใช่ไหมน้อง เดี๋ยว โอเค แล้วลงไปข้างล่างมันก็เมืองศรีวิไลแล้ว แต่เรา แต่ เออ เออ ไปถึงเหี้ยกว่าแล้วสักตัว เฮ้ย อุปสรรค โอ้ย ไป ตาย ตาย ถอดรองเท้ามา กูไม่ใส่แม่งแล้ว ขอแดกขา โอ้ เฮ้ย คิดจะถึงไหมเนี่ย ใช่ กูจะถึงฝั่งกูเนี่ย ขึ้ນມາ ຂຶ້ນມາ กูไปแล้ว กูไปไม่ถึງ ເຫັນບໍ່ທຸກຄົນ? ບືນເຂົ້າໄປເພື່ອຈະໄປສະຫຼອງວັນເກີດໃຫ້ກັບທີມງານຂອງ ໜຶ່ງໃນທີມງານຂອງໄອ້ປອນຈັກກຣິດເນາະ. ໃນຖານະທີ່ຂ້ອຍເປັນຄົນລາວ ກໍຢາກຂໍຂອບອົກຂອບໃຈເນາະ ທີ່ເສຍສະຫຼະເວລາມາຢູ່ຊ່ວຍຄົນລາວຢູ່ໃນປ່າໃນດົງ. ປົກກະຕິວັນເກີດຄວນຈະມີຄວາມສຸກຢູ່ກັບຄອບຄົວ, ຢູ່ກັບລູກກັບເມຍຢູ່ທາງຝັ່ງໄທ, ຄອບຄົວກິນເຂົ້າຮ່ວມກັນຢ່າງອົບອຸ່ນ. ແຕ່ກັບກາຍວ່າມາທຸກມາຍາກມາລຳບາກແສນເຂັນ ຢູ່ທີ່ເມືອງລ່ອງແຈ້ງ ຢູ່ທີ່ໜ້າຖ້ຳ ລຳບາກຂະໜາດນີ້ ເຈົ້າກໍຍັງຢູ່ ເຈົ້າກໍຍັງຢູ່ ມີແຕ່ພຽງກ້ອນເຄັກເລັກໆນ້ອຍໆ ຢູ່ທີ່ເມືອງລ່ອງແຈ້ງ ທີ່ສາມາດຫາມາອວຍພອນວັນເກີດໃຫ້. ໃນຖານະທີ່ຂ້ອຍກໍເປັນຜູ້ໜຶ່ງເຮັດຄລິບເຮັດຂ່າວ ກໍຂໍແຮັບປີເບີດເດ ຂໍໃຫ້ເຈົ້າລ່ຳໃຈລວຍ ຖືກຫວຍເບີໃຫຍ່ເນາະ ຂໍໃຫ້ຈົບພາລະກິດໄວໆ ແລ້ວກໍກັບໄປຢູ່ກັບຄອບກັບຄົວ ຢູ່ກັບລູກກັບເຕົ້າກັບເມຍກໍແລ້ວກັນເດີ ທ່ານຜູ້ຊົມ FC ແຟນຄລັບ. ອັນນີ້ຄືສິ່ງທີ່ມັນເກີດຂຶ້ນ ເຊິ່ງຂ້ອຍເຫັນແລ້ວຂ້ອຍກໍຮູ້ສຶກຊາບຊຶ້ງໃຈ. ຖະໜົນຫົນທາງຍາກພຽງໃດ ບໍ່ມີໃຜວ່າຊິຖອຍໄປ ກັບເຮືອນໄປ ເຊົາສະໄປ ບໍ່ເຄີຍມີໃຜຄິດແບບນີ້ ເອົາຊີວິດເຂົ້າແລກ. ໂອ້ໂຫຍ ເຄື່ອງນຸ່ງກໍບໍ່ມີ ແຕ່ວ່າໂຊກດີເຈ້ນ້ອງບໍ ຫຼືວ່າເຫັນທີມງານກູ້ໄພທາງວຽງຈັນຂຶ້ນມາຢູ່ ຊື້ເຄື່ອງຊື້ຂອງ ຊື້ຊຸດມາໃຫ້ປ່ຽນຢູ່ເນາະ. ພໍມີຊຸດປ່ຽນເລັກໆນ້ອຍໆໄປ ທ່ານຜູ້ຊົມເອີຍ ເພາະວ່າກູ້ໄພຫຼາຍມື້ຊັກ ຄັນຊິຊັກເຄື່ອງຕາກ ຝົນກະຕົກຢູ່ ເຄື່ອງບໍ່ແຫ້ງຈັກເທື່ອ. ຍັງໄຄວ່າໂຊກດີ ພີ່ນ້ອງທາງຝັ່ງລາວນີ້ພາກັນຂຶ້ນສະຫຼັບສັບປ່ຽນກັນຊື້ເຄື່ອງຊື້ຂອງໄປປ່ຽນ ໄປຊັບພອດໃຫ້ຕະຫຼອດເວລາ ມັນຈຶ່ງເຮັດໃຫ້ທີມກູ້ໄພສາມາດຢູ່ໄດ້ດົນກວ່ານີ້ນັ້ນເອງ ທ່ານຜູ້ຊົມເນາະ. ອັນນີ້ຄືການຮ່ວມມືກັນທີ່ບໍ່ເຄີຍເກີດມາກ່ອນລະຫວ່າງຊຸມຊົນຊາວໄທ ແລະກະຊາວລາວ. ອັນນີ້ປະຫວັດສາດໜ້າຈະຈາລຶກເອົາໄວ້ເລີຍ ທ່ານຜູ້ຊົມ FC ແຟນຄລັບເນາະ. ເອົ້າ ກໍຂໍຝາກຝັງເອົາໄວ້ພຽງສ່ຳນີ້ກໍແລ້ວກັນ. ທຸກຄົນພາກັນກົດໄລກົດແຊໄປຫຼາຍໆ ເພື່ອເປັນກຳລັງໃຈໃຫ້ທີມກູ້ໄພລາວໄທຢູ່ໜ້າຖ້ຳແດ່ ວ່າມັນລຳບາກອີ່ຫຼີເນາະ. ຫຼາຍຊ່ອງອາດຈະບໍ່ໄດ້ເຮັດຂ່າວກ່ຽວກັບເລື່ອງນີ້ ແຕ່ວ່າຂ້ອຍນີ້ ຂ່າວຕາມຄວາມເປັນຈິງ ລຳບາກກໍຄືລຳບາກ ເຈີເຫດການແນວໃດກໍຄືເຈີເຫດການແນວນັ້ນ ບໍ່ຖະແຫຼງແຕ່ງເປັນ. ທ່ານຜູ້ຊົມ FC ແຟນຄລັບ ຜູ້ໃດມັກກໍກົດໄລກົດແຊ ຄອມເມັນມາຫຼາຍໆ ຜູ້ໃດບໍ່ມັກກໍສາມາດເລື່ອນຜ່ານໄດ້. ທ່ານຜູ້ຊົມ ລາທ່ານຜູ້ຊົມໄປກ່ອນ. ສະບາຍດີ.